ດັບສຶກຈຶ່ງໄດ້ ປວງວ່າອີສັງຂ້າ ສູເຈົ້າຊ້ຳປອງໃຈຈຶ່ງຫື ຄົນເມືອງຄົນສຶກປອງໃຈຈຶ່ງຫື. ຂ້າເຮົາໄດ້ປອງໃຈວ່າ ດັບສຶກອັນວ່ານັ້ນ ປອງວ່າກຽດແຂ ຈຶ່ງໄຕ້ນັ້ນ ປອງວ່າເມືອງຈຶ່ງໄຕ້ ແລະ ກູເຈົ້າຄືອັນຢູ່ໃນແຜ່ນດິນຈຶ່ງໄຕ້ທັງສິ້ນ. ຂໍ້ຄວາມວ່າດັບສຶກຈຶ່ງໄຕ້ນີ້ ປອງວ່າຕາເຕກຽດແຂ ແລະ ອ່ອນໂຫ ກູເຈົ້າຄືໃນເມືອງຈຶ່ງໄຕ້ທັງສິ້ນນະ. ກ້ວຍກາວັນມື້ນີ້ ຈຸມອັນມີຊື່ວ່າດັບສຶກຈຶ່ງໄຕ້ ຈອງເຂົາຊ້ຳກຽດແຂໄລ່ ເປັນຂໍ້ຖາມກ້ວຍຂະນະ ອຳໃຈຄວາມເສ. ດັບສຶກຈຶ່ງໄຕ້ ຈອງຊ້ຳອ່ອນໂຫ ກູໝູ່ກູຈຸມໃນເມືອງຈຶ່ງໄຕ້ໄລ່ ອັນນີ້ກໍເປັນຄວາມຖາມເໝືອນກັນກ້ວຍຂະນະ ອຳໃຈຄວາມເສ. ແລ້ວກໍໄດ້ມີຄົນຖາງເທີມ ແລະ ໃຄ່ຖາມໃຄ່ອຸບກັນ ລອງຈັ່ງໃດເໝືອນກັນຂະນະ. ພໍຢູ່ທີ່ຕາງຫັນຝ່າຍດັບສຶກເຕ ກຳນຳເຂົາເຕ ຕຸ້ມຕອບວ່າ ເປັນຍ້ອນເປີຄົນບ້ານຄົນເມືອງເຮົາ ກຸມປ້າຍໜ້າການປຸນພອນ ອຳມາຮັບການປຸນພອນໃນເຮົາແລ ດັບຈຸມເຮົາກໍຈັ່ງອຳກຽດແຂປານໃດ. ກ້ວຍກາຄົນສຶກຄົນເມືອງ ບາງກໍບາງເຈົ້າເຕກໍ ເຕບໍ່ປອງໃຈຢູ່ນະ. ເຂົາເຕປອງໃຈວ່າ ຍ້ອນເປີເຮົາແຕກຈັດວັດໂຫກັນມາ ປຽງຈັງກັນມາ ຢ່າເກົາກັນມາ ກູສິບກູປານ ເປັນຍ້ອນເປີເຮົາແຈກເພເອນແຮງກັນ ຍ່ອຍແຍ້ມເປັນຫຼາຍໝູ່ຫຼາຍຈຸມ ອຳຄວນເປັນແຮງດຽວກັນແລ ຈັ່ງວ່າເຮົາຂ້າຈັ່ງອຳກຽດແຂໄລ່ ອຳອ່ອນໂຫກູເຈົ້າຄືໃນເມືອງຈຶ່ງໄຕ້ປັດປືນໄລ່ ໃນນັ້ນຂະເຍາະ.